ၸဝ်ႈၸေႃႉမႃးၵႂႃႇ၊ ၸဝ်ႈၸေႃႉၼၼ်ႉမႃးၵႂႃႇ၊ ၸဝ်ႈမႃးၵႂႃႇ၊ ၼၼ်ႉၼႃႇၸေႃႉဢႃႈ၊ ၸဝ်ႈမႃး။ ၼႆႉ ၸေႃႉယူႇၼၼ်ႉ ၸဝ်ႈမႃး။ ၵိၼ် ၸွၵ်းဢိတ်းဢိတ်း။